ሙስሊም አሚን ሰሚው ሰባ ወዲያ ያንልም ኪላቱ ማረም ታልጀና ረጁሉን አረፈል ሐቀ ፈከደ ቢሂ ፈሁ ፊል ጀና ለያሎን ካቢታ አልጀና ወሎም ቦቲ ለያሎኝንም ቶላቲ አለኪቲ ወሎካን ኪላኮኖ ፈታ አቢታ አልጀና ኮለ ረጁሉን አረፈል ሐቀ ፈከደ ቢሂ ፈሁ ፊል ጀና ለይ ቶላሎም አያሎኝንም ቶላ ካርለ ካርቶለ ካሪማ በን ኑኪዞካን አኪዞትን ኪላኮቢታ አልጀና ወላኪን ጁማል ቢታ ጀሃነማ ረጁሉን ጃራ ፊል ሁክሚ ሙመን ያሎንኮ አጀንከተ ኪቲዮቶ አኪቶ አቮይድ جمال باكونو يتمن كوماندي كاتكيتمو فلاتيما يتمن لوندي مول تيمو كونبلا فوي با فلاي قادي لومبان فوي با فلاي جوجو لومبان فوي با فلاي جمالمو يتي تونيالو يمن كيتا جهنما يكي فاري مول كامالا يمن تونيالو ياكونتو جهنما يفاري مول كامالا نكو مو كانا دم مو كانا نيتا كيا نيالو تونيا ديبول ينكراكا جهنما دون ولا كبول نكاري دا فوزا افيرو سينما ريو سينيو سابا ለለ ከወንዶለ ከፋይ ሞል ማንጋለ ወጅማለ ማንጋ ማንጋ ምማፈለ በመነከረታ ካንቱላ ክረታ ደምኖ ኢዳ ካነቲ አብዳኑ ሊልሞት ኡንሺአት ፈብከትል ማርን በዘይፍን ቢላህ አፊሩ ሰልማ ቢያሰሚ ወሰባ ማማላ ቢል ወይታ ሀደመዱ ወይነ አለኩል ሀፊዝና ኪራማን ካቲቢና ወላሂ ወልያሎነ ይቡኛተለ ይከመንሰፈ ያጀ ሞላ ሸዲያ ኩሉ ኪላኮላ ንጆጆል መልከ ሰፈሮከ አንከረሙዶ ሪጅስተር ወላሂ አለ ሜንተሪ ንሞልኩን ደወላ ለማላከል ወል ቡኛታ ኪራማን ካትብ ያለ ሙና ማጠፋሉና ወል ያሎን አልከመንኪ ኒያል ማረን ለፋላሶላ ዲማ ሰፈኩን ወረ ያየለ ማንዲ ወረ ያፋሊን ወረ ያኪኛዶማ ኩማዶ ይታምቢ ኒንዶ የና አንዱ ኒንዶ ናታ ኪቶ በከለተነ ባንኒ ኒንዶ ናታ ኪቶ በከለተነ አለን ኮል በበ ቦኖ ሞልል ኮኖ አፊሩ ሰለማ ቢያሰሚው ሰባ ማማዱላ ወባሉ ከተ ዱንያ ኪቶ ከተ ኛማ አታዶ ቶኛ ካን ሞሉ ቴማ አታላ ኩጃን ሳይን ለኩሞ በበነለ ኪራማን ካትቢና ሚያለሙናማ ኢነል አቡራራ ለፊና ኢሊ አፊሩ ሰለማ ቢያሰሚው ሰባ ወከሎሉ ኢትለ አዮኒ ናርስ ሙራሮ ቢዲያ ፎንኮኝ ሜዲያ ማለጅለ ኢነል አቡራራ አረኮሞ ከሎል ቶኛ ፎላን ትሊናሉ ነተ ባንኮላ ኮዶ ነከራ ነተ ሞል ከለ